བློ་དོན་རྣམ་བཞི་ཟེར་ཏེ་དེ་ནི་དལ་འབྱོར་རྙེད་པར་དཀའ་བ། འཆི་བ་མི་རྟག་པ། ལས་རྒྱུ་འབྲས། འཁོར་བའི་ཉེས་དམིགས་ཟེར་ཏེ་ད་རྣམ་པ་བཞི་དེ་ཙོགས་ཤིག་ཡོད་དེ་ཀྱག། དེ་ནས་ད་དེ་བོ་དེ་ནས་ད་སྤྱིར་བཏང་བློ་དོན་རྣམ་བཞི་ཟེར་ཏེ་ཟེར་དགོས་པའི་རྒྱུ་མཚན་ཅི་ནོག་ཟེར་ན། དེ་ནས་ང་དང་སྤྱིར་བཏང་ང་དང་མི་ལུས་རིན་ཆེན་པོ་དེ་ནས་དོན་དང་ལྡན་པ་ཞིག་འགྱུར་ཅེས་སི་ཕི་ཡ། ང་དང་ཆོས་ཤིག་སྒྲུབ་དགོས། ཆོས་པོ་སྒྲུབ་ཅེས་སི་ཕི་ཡ་དེ་ནི་ཆོས་སྒྲུབ་ཅེས་སི་འདོད་པ་བོ་ང་དང་རྒྱུད་ལ་སྐྱེ་དགོས། ཆོས་སྒྲུབ་ཅེས་སི་འདོད་པ་བོ་ག་ཟུག་སྐྱེ་ཡ་ནོག་ཞུ་ན་དེ་ནི་ང་དང་འཁོར་བ་དེ་ཡ་དེ་ནི་གང་ལྟར་སྙིང་པོ་མེད་མཁན་ཅིག་ཟེར་ཤེས་མ་ན། ད་ང་དང་གང་ལྟར་ལྷ་སྐྱེས་ན་མི་ཡ་སྐྱེས་ན་དེ་ནི་དམྱལ་བ་ཡི་དྭགས་དུད་འགྲོ་དུ་མ་སོང་དེ་ནི་ཅི་སྡུག་བསྔལ་ཆེན་མོ་སོང་པ་སང་དེ་ཡ་སྐྱེས་ན་ད་ཡིན་ད་ཡིན་ལྷ་དང་མི་ཡི་དེ་ནི་སྐྱེས་ནའང་དེ་ནི་སྙིང་པོ་མེད་མཁན་ཅིག་མཐོང་སྟེ། དེ་ནི་གང་ལྟར་ད་འཁོར་བ་ཡི་ནི་ཐར་དགོས་ཤེས་འདུག་བསམ་མཁན་ནི་དེ་ནི་ང་དང་བསམ་བློ་དེ་ནི་དཀྱུས་མ་མ་ཡིན་པ་ཟེར་ཤེས་མ་ན་ང་དང་ད་གང་ལྟར་ཐུན་མོང་མ་ཡིན་པའི་དེ་ནི་བསམ་བློ་དེ་ཟུག་ཁྱད་པར་ཅན་ཅིག་དེ་ཟུག་ཞིག་སྐྱེས་ན། དེ་ནི་ད་གཟོད་དེ་ཆོས་རྣམ་དག་ཅིག་གང་ལྟར་འགྲུབ་ཐུབ་ཅེས་སི་རེ་བ་ཡོད་ཀྱག། གལ་ཏེ་ང་དང་འཁོར་བ་ནས་ཐར་དགོས་ཤེས་འདུག་བསམ་མཁན་ནི་དེ་ནི་ང་དང་བསམ་བློ་བོ་ཤུགས་ཆེན་མོ་ཞིག་མ་ནི་ཐུན་མོང་མ་ཡིན་པ་ཞིག་མ་སྐྱེས་ན་དེ་ནི་ང་དང་ཆོས་རྣམ་དག་ཞིག་འགྲུབ་ཐུབ་ཅེས་སི་རེ་བ་མེད་ཀྱག། དེ་སོང་པ་སང་ང་དང་རྒྱུད་ལ་དེ་ནི་ཆོས་རྣམ་དག་ཞིག་འགྲུབ་ཡིན་བསམ་ན་ང་དང་རྒྱུད་ལ་དེ་ནི་ངེས་འབྱུང་གི་བློ་ཟེར་ཏེ། ད་ངེས་འབྱུང་གི་བློ་ཟེར་ནའང་འགྲིག་སྟེ་ནོག། འཁོར་བ་ལས་བློ་ལྡོག་པ་ཟེར་ན་འགྲིག་སྟེ་ནོག། འོ་ད་དེ་ཙོགས་སེ་ང་དང་འཁོར་བ་ལས་བློ་ལྡོག་ཅེས་སི་ཕི་ཡ། དེ་ནི་ང་དང་ད་ཅི་སྒོམ་དགོས་ས་ནོག་ཞུ་ན་དང་ས་ད་མདང་ང་ལོ་གོང་དུ་ཞུས་མཁན་ནང་བཞིན་དེ་ནི་དལ་འབྱོར་རྙེད་པར་དཀའ་བ་སྒོམ་དགོས་ས་ནོག། འཆི་བ་མི་རྟག་པ་སྒོམ་དགོས་ས་ནོག། ལས་རྒྱུ་འབྲས་སྒོམ་དགོས་ས་ནོག། འཁོར་བའི་ཉེས་དམིགས་སྒོམ་དགོས་ས་ནོག། འོ་དེ་ཀུན་སྒོམ་ན་དེ་ནི་ང་དང་ད་འཁོར་བ་ཡི་ནི་ཐར་དགོས་ཤེས་འདུག་བསམ་མཁན་ནི་བསམ་བློ་ད་དེ་ཡ་ངེས་འབྱུང་ཟེར་ཏེ་ཞུ་ནོག། འོ་དེ་ཙོགས་སེ་ངེས་འབྱུང་གི་དེ་ནི་ང་དང་བསམ་བློ་བོ་ང་དང་རྒྱུད་ལ་སྐྱེ་ནོག། དེ་སོང་པ་སང་བློ་དོན་རྣམ་བཞི་ཟེར་ཏེ་ཞུས་ཏེ་ནོག། དེ་སོང་པ་སང་ད་མདང་ང་ལ་དལ་འབྱོར་རྙེད་པར་དཀའ་བ་དང་འཆི་བ་མི་རྟག་པའི་སྐོར་ལ་མདོར་བསྡུས་ཤིག་ཞུས་ཚར་ཏེ་ནོག། དེ་ནི་ད་དེ་རིང་ལས་རྒྱུ་འབྲས་སྐོར་ལ་མདོར་བསྡུས་ཤིག་ཞུས་ན། དེ་ནི་ད་ང་དང་དལ་འབྱོར་རྙེད་པར་དཀའ་བ་རྙེད། དེ་ནས་རྙེད་པར་དཀའ་བ་དེ་ཚོ་ཞིག་རྙེད་ན་ཡང་ད་གང་ལྟར་ཆོས་མ་བསྒྲུབས་ན་ང་དང་མི་རྟག་པ་རང་བཞིན་ཡིན་པ་སང་ནས་ནམ་ཤི་ཟེར་མཁན་དེ་ང་དང་ཅང་པ་ད་མེད་དེ་ནོག་ཟེར་ཏེ་ད་ང་ལ་ཞུས་ཏེ་ནོག་པ་ལ། འོ་ད་ཡང་ཁ་ཅིག་གིས་བསམ་ན་ད་ཡ་ཤི་ན་ཡང་ཤི་དེ་ནས་ཅི་ཡང་བསྐྱར་སྐྱེ་བ་ལེན་ཅེས་ཟེར་རྒྱག་བསམ་ན། དེ་ནི་ང་དང་ཡང་བསྐྱར་སྐྱེ་བ་ལེན་ཅེས་དེ་ང་དང་ལག་པ་མེད་དེ་ནོག། འོ་ཡང་བསྐྱར་དེ་ནི་ང་དང་སྐྱེ་བ་བླངས་ཟ་ནི་ལས་ཀྱི་དབང་གིས་ང་དང་སྐྱེ་བ་བླངས་ཅེས་མ་ནི་རང་རང་སོ་སོ་རང་དབང་མེད་དེ་ནོག། སྐྱེ་བ་གང་བླངས་བླངས་ཤིག་ང་དང་ལག་པ་མེད་ཀྱག། འོ་དེ་སོང་པ་སང་སྐྱེ་བ་ཅི་བླངས་ནའང་དེ་ནི་ལས་ལ་བརྟེན་ཏེ། སྔོན་མའི་ལས་ལ་བརྟེན་ཏེ་ང་དང་སྐྱེ་བ་ཞིག་བླངས་དགོས། འོ་དེ་སོང་པ་སང་དེ་ང་དང་ལས་རྒྱུ་འབྲས་ཟེར་མཁན་ལ་དེ་ནི་ང་དང་ཡིད་ཆེས་བརྟན་པོ་ཞིག་བོར་དགོས་ས་ནོག་གསུངས་ཏེ་ནོག། ད་ང་དང་ཡ་སྐྱེ་བ་གང་བླངས་བླངས་ཡིན་ན་ད་ཁོ་འགྲིག་ཏེ་ནོག། ལས་རྒྱུ་འབྲས་དེ་ཀུན་མ་བརྩིས་ནའང་འགྲིག་ཏེ་ནོག། ཡིན་ནའང་ང་དང་དེ་ཚོ་མེད་ཀྱག། འོ་རང་རང་སོ་སོ་རང་དབང་མེད་ཀྱག། དེ་ནི་ལས་ཁོ་ཅི་ཞིག་བསགས་ཏེ་ཡོད་ནའང་དེའི་རྗེས་སུ་དེ་ནི་ང་དང་འབྲངས་ཏེ་དེ་ནི་སྐྱེ་བ་བླངས་ཅེས་ཤིག་མ་མེད་པ་སང་དེ་ནི་ང་དང་ལས་རྒྱུ་འབྲས་ཟེར་མཁན་དེ་ང་དང་ཡིད་ཆེས་བརྟན་པོ་བཅོས་ཏེ་དེ་ནི་ལས་རྒྱུ་འབྲས་ཟེར་ན་ང་དང་ད་བརྩི་སྲུང་ཟེར་ཞིག་མ་ལ་ད་ལས་དགེ་བ་ཡིན་ན་ང་དང་བླང་ཅེས། སྡིག་པ་ཡིན་ན་སྤང་ཅེས། དགེ་བ་ཆུང་ཆུང་ཞིག་ཡིན་ནའང་དེ་ནི་ང་དང་སྒྲུབ་ཅེས། སྡིག་པ་ཆུང་ཆུང་ཞིག་མ་ནི་མན་ནའང་དེ་ནི་ང་དང་སྤང་ཅེས། འོ་ད་དེ་ཟུག་གི་ལས་རྒྱུ་འབྲས་སོང་ལ་དེ་ནི་སྤང་བླང་དེ་ང་དང་མ་ནི་ཞིབ་ཕྲ་ཟེར་ཤེས་པ་ན་ང་དང་བག་ཕེབས་ཚོ་མ་ཞིབ་མོ་བྱས་ཏེ་ང་དང་སྲུང་དགོས་ཟེར་ཏེ་དེ་ནི་བླ་མ་གོང་མ་འོ་ནི་དེ་ནི་བཀའ་སྩལ་ཏེ་རྒྱག་དེ་གསུངས་པ་སང་། འོ་དེ་ནི་ང་དང་ལས་རྒྱུ་འབྲས་སྒོམ་ཟེར་ན་ད་ལས་རྒྱུ་འབྲས་ཁོ་ན་དེ་ནི་ཅི་ཞིག་ཡིད་ཆེས་བརྟན་པོ་ཅོ་ཅེས། གང་ལྟར་ལས་དགེ་བ་ལ་བརྟེན་ཏེ་ང་དང་འབྲས་བུ་ཡང་དེ་ནི་བདེ་བ་དང་སྐྱིད་པོ་ཞིག་དེ་ནི་སྨིན་ན་ནོག་བསམ་སྟེ་བསམ་མཁན་ནི་དེ་ནི་ཡིད་ཆེས་བརྟན་པོ་ཞིག་དང་། དེ་ནི་འོ་ལས་མི་དགེ་བ་ཞིག་ང་དང་བསགས་ན་དེ་ནི་དེ་ལ་བརྟེན་ཏེ་དེ་ནི་རང་སོ་སོ་ལ་ཡང་དེ་ནི་སྡུག་བསྔལ་དང་མི་བདེ་བ་དེ་ནི་འབྲས་བུ་ངན་པ་ཞིག་སྨིན་ན་ནོག་བསམ་སྟེ་ཐུགས་བསམ་སལ་ཅེས་པོ་དེ་ནི་ལས་རྒྱུ་འབྲས་སྒོམ་པ་ཟེར་ཏེ་གསུངས་ཏེ་ནོག་ཡ་ལེ། འོ་དེ་གསུངས་པ་སང་ང་དང་ལས་རྒྱུ་འབྲས་ལ་དེ་ཚོའི་ཐུགས་བསམ་དེ་ནི་ཡང་ནས་ཡང་དུ་སལ་དགོས་ས་ཡོད་ཅེས་འདུག། འོ་དེ་གསུངས་པ་སང་ད་མདོར་ན་ང་དང་ལས་རྒྱུ་འབྲས་དེ་དེ་ནི་ཡིད་ཆེས་བརྟན་པོ་ཞིག་མེད་ཀ་མེད་དགོས་ས་ནོག། གལ་ཏེ་ང་དང་ལས་རྒྱུ་འབྲས་ལ་ཡིད་ཆེས་བརྟན་པོ་ཞིག་མེད་ན་དེ་ནི་ང་དང་ལས་དེ་ནི་ང་དང་དགེ་བ་འོན་བླང་ཅེས། འོ་སྡིག་པ་འོན་སྤང་ཅེས་ཟེར་དེ་ནི་ད་བླང་དོར་རེ་ང་དང་ལས་ཡོད་ཀྱག་པ་དེ་ཡང་ང་དང་འཇུག་པ་མ་ནོག། དེ་བླང་དོར་རེ་ང་དང་ལས་ལ་འཇུག་ཅེས་ཟེར་པ་ང་དང་ལས་རྒྱུ་འབྲས་ཟེར་མཁན་པོ་དེ་ནི་ང་དང་ཡིད་ཆེས་བརྟན་པོ་ཞིག་ག་ནི་མེད་དགོས་ས་ནོག་ཡ་ལེ། དེ་གསུངས་པ་སང་ང་དང་ཡང་ནས་ཡང་དུ་དེ་ལས་རྒྱུ་འབྲས་སོགས་ལ་ཐུགས་བསམ་སལ་ཅེས། དེ་ཡིད་ཆེས་མ་ནི་སྐྱེ་ཅེས་ཟེར་པ་དེ་ནི་ད་ད་ས་གོང་དུ་ཞུས་མཁན་ནང་བཞིན་འོ་དེ་ནི་དགེ་བ་ལ་བརྟེན་ཏེ་བདེ་བ་དང་ཨ་ནི་མི་དགེ་བ་ལ་བརྟེན་ཏེ་སྡུག་བསྔལ་འབྱུང་བ་ནོག་བསམ་མཁན་ནི་དེ་ནི་བསམ་བློ་བོ་ཡང་ནས་ཡང་དུ་དེ་ནི་ཐུགས་བསམ་སལ་དགོས་ས་ཅིག་འདུག། འོ་དེ་ནི་ད་ལས་རྒྱུ་འབྲས་སྒོམ་པ་དེ་དེ་ཡིན། དེ་ཉིད་ཀྱི་ཐུགས་ལ་འབོར་ལ་མཛད།